ܒܢܝ̈ ܐܘܡܬܢ ܡܘܚܒ̈ܐ، ܓܘ ܡܬܐ ܕܟܘܝܠܣܪ ܝܘܚ، ܕܐܟܝ ܝܕܥ ܠܘܟܘܢ ܒܐܬܪܐ ܕܐܪܡܝܢܝܐ. ܐܕܝܐ ܝܘܚ ܥܡ ܡܝܩܪܐ ܢܝܢܘܣ ܢܝܪܪܝ. ܫܠܡܐ ܠܘܟܘܢ، ܒܫܝܢܐ ܐܬܝܬܘܢ ܥܠ ܐܬܪܐ ܕܐܪܡܝܢܝܐ، ܐܬܪܐ ܕܝܢ، ܐܘܦ ܐܚܢܢ ܝܘܚ ܦܠܝܛܐ ܡܐܟܐ ܡܢ ܐܪܡܝܢܝܐ. ܪܒܐ ܚܕܝ ܠܢ ܒܝܕ ܐܬܝܬܘܟܘܢ ܘܒܝܕ ܬܦܩܬܐ ܥܡܘܟܘܢ ܓܘ ܡܬܐ ܕܐܬܘܪ̈ܝܐ. ܡܝܩܪܐ ܢܝܢܘܣ، ܡܢ ܩܕܡܝܬܐ ܐܚܪܢܐ ܒܝܕܥܝܐ ܝܘܚ ܐܚܬܘܢ ܡܢܝ ܝܬܘܢ، ܐܝܢܐ ܚܕ ܡܘܕܥܢܘܬܐ ܒܘܬ ܓܢܘܟܘܢ ܘܒܘܬ ܕܐܗܐ ܐܬܝܬܘܟܘܢ ܥܠ ܐܬܪܐ ܕܐܪܡܝܢܝܐ. ܗܘܝܬ ܒܣܝܡܬܐ ܪܒܐ، ܐܡܪܚ ܫܡܝ. ܐܬܝܐ ܝܘܚ ܐܚܢܢ ܗܠܒܬ ܡܢ ܫܝܟܓܘ ܠܐܟܐ، ܚܕܐ ܩܝܘܡܘܬܐ ܕܐܬܘܪ̈ܝܐ، ܩܕ ܫܘܬܦܚ ܓܘ ܕܐܗܐ genocide ܗܘܝܬܐ ܝܠܗ ܐܗܐ ܦܪܡܐ ܕܐܪܡܢܝܐ ܘܐܬܘܪܝܐ، ܦܪܝܫܐܝܬ ܓܘ ܦܠܫܐ ܬܒܝܠܝܐ ܩܕܡܝܐ. ܡܢ ܒܬܪ ܕܐܗܐ ܦܠܫܐ، ܬܘܠܩ ܠܢ ܐܪܥܬܢ ܓܘ ܕܐܢܝ ܕܘܟܢ̈ܐ ܓܘ ܗܟܪܝ ܘܓܘ ܐܘܪܡܝ ܘܕܘܟܢ̈ܐ ܐܚܪ̈ܢܐ، ܬܘܠܩ ܠܢ ܐܪܥܬܢ ܘܪܒܐ ܡܢ ܒܢܝ̈ ܐܘܡܬܢ ܦܝܫ ܠܗܘܢ ܡܘܩܛܠܐ. ܐܚܢܢ ܗܠܒܬ ܐܝܬܠܢ ܩܘܒܠܛܝܒܘܬܐ ܡܢܘܟܘܢ ܐܗܐ ܦܪܣ ܚܙܘܘܟܘܢ ܕܓܢܐ ܐܬܘܪܝܐ ܕܝܬܘܢ ܦܠܚܐ ܓܘ ܕܐܗܐ ܓܓܠܐ ܕܝܘܕܥܐ، ܒܗܝ ܚܕ ܡܢ ܟܟ̈ܐ ܚܝܠܢ̈ܐ ܕܐܗܐ ܐܘܡܬܐ ܝܠܗ ܝܘܕܥܐ. ܩܕܡܬܐ ܐܡܪܝ ܗܘܘ ܝܘܕܥܐ ܝܠܗ ܫܘܠܛܢܐ ܪܒܝܥܝܐ. ܐܕܝܘܡ ܒܚܙܝܐ ܝܘܢ ܝܠܗ ܗܘ ܚܘܟܡܐ ܝܢ ܫܘܠܛܢܐ ܩܕܡܝܐ. ܡܢ ܩܕܡ ܒܪܐ ܟܠ ܡܢܕܝ ܝܘܕܥܐ ܫܪܐ، ܝܥܢܝ media ܫܪܝܐ. ܒܕܐܗܐ ܚܕܐ ܚܡܬܐ ܐܬܘܪܝܬܐ ܐܝܬܠܝ ܐܝܩܪܐ ܒܝܟܝ، ܕܗܕܟܐ ܟܫܝܪܬܐ ܡܪܚܘܛܐ ܗܕܟܐ ܚܘܪܙܐ، ܘܡܓܕ ܐܚܢܢ ܪܫܢ ܪܡܐ ܝܠܗ ܒܟܠ ܚܕܐ ܢܩܒܐ ܐܬܘܪܝܬܐ ܕܗܘܝܐ ܟܫܝܪܬܐ ܘܥܒܕܬܐ ܓܘ ܗܕܟܐ ܦܘܠܚܢ̈ܐ ܐܘܡܬܢܝ̈ܐ. ܒܣܝܡܐ ܪܒܐ ܡܝܩܪܐ ܢܝܢܘܣ، ܐܝܬܠܢ ܐܝܩܪܐ ܒܝܘܟܘܢ ܘܡܢ ܓܒܐ ܕܟܠܗ ܥܒܘܕ̈ܐ ܕwebsite ܓܢܐ ܐܬܘܪܝܐ ܒܐܡܪܐ ܝܘܢ ܗܘܝܬܘܢ ܒܣܝܡ̈ܐ ܘܒܫܝܢܐ ܐܬܐ ܠܘܟܘܢ ܓܘ website ܓܢܐ ܐܬܘܪܝܐ. ܐܢܐ ܒܪܝܫܢ ܓܘ ܐܬܪܐ ܕܓܢܝ ܝܘܢ، ܝܥܢܝ ܐܪܡܝܢܝܐ ܕܝܠܗ ܚܘܡܝܬܐ ܐܬܘܪܝܐ، ܒܪܝܫܢ ܝܠܗ ܐܬܪܝ، ܐܘܦ ܐܪܡܝܢܝܐ ܝܠܗ ܐܬܪܝ، ܐܡܡ ܕܝܠܗ ܐܬܪܐ ܕܐܬܘܪ، ܘܐܘܦ ܐܗܐ ܐܬܪܢ ܝܠܗ ܒܗܝ ܗܘܝܐ ܝܘܚ ܥܡ ܥܘܕܠܐ ܓܘ ܪܒܐ ܡܢ قوميات ܕܗܘܝܐ ܝܢܐ ܓܘ ܬܫܥܝܬܐ، ܘܐܗܐ ܐܬܪܐ ܚܡܘܝܐ ܝܠܗ ܐܬܘܪ̈ܝܐ ܕܝܢ ܩܘܒܠܐ ܠܗ ܒܫܝܢܐ، ܐܘܦ ܐܢܐ ܐܕܝܘܡ ܐܬܝܢ ܠܐܟܐ ܘܩܡ ܩܒܠܝ ܒܫܝܢܐ، ܐܘܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܒܫܝܢܐ ܐܬܐ ܠܘܟܘܢ، ܒܣܝܡܐ ܪܒܐ. ܓܘ ܐܚܪܢܐ ܐܢܝ ܬܪܝ ܬܠܬܐ ܝܘܡܢ̈ܐ ܒܬ ܗܘܚ ܠܐܟܐ ܡܘܝܕܠܐ، ܒܬ ܗܡܙܡܚ، ܒܬ ܗܘܝ ܠܢ ܚܘܪܙܐ ܘܥܡ ܒܢܝ̈ ܐܘܡܬܢ ܡܘܚܒ̈ܐ ܦܘܫܘܢ ܥܡܢ. ܫܠܡܐ ܠܘܟܘܢ. ܒܫܝܢܐ، ܒܫܝܢܐ. ܫܠܡܐ ܠܘܟܘܢ. ܒܫܝܢܐ، ܒܫܝܢܐ. ܡܝܩܪܐ ܘܣܝܠܝ، ܫܠܡܐ ܠܘܟܘܢ. ܫܠܡܐ ܠܘܟܘܢ، ܡܝܩܪܐ ܚܓܝܢܐ ܐܬܘܪܝܐ. ܒܫܝܢܐ ܐܬܝܬܘܢ ܥܠ ܐܬܪܐ ܕܝܢ، ܐܪܡܝܢܝܐ، ܐܘܦ ܐܬܪܐ ܕܝܝ ܝܠܗ ܕܐ. ܐܬܪܐ ܕܝܘܟܘܢ، ܕܝܢ ܝܠܗ. Yes, yes. ܒܥܝܢ ܐܡܪܢ، ܐܗܐ ܝܠܗ ܫܡܗ، ܐܝܬܢ ܝܠܗ ܫܡܗ ܡܪܝ ܩܘܪܝܩܘܣ. ܐܝܢܐ ܝܠܗ ܒܥܕܬܗ ܓܢܗ، ܥܕܬܐ ܐܪܬܘܕܘܟܣܝܬܐ ܕܐܘܪܘܣܢܝܐ. ܙܢܐ، ܐܬܢ ܩܕ ܝܘܬ ܠܐܟܐ pop звезда. ܐܢܐ ܚܠܝ ܠܝ ܒܘ ܐܢܐ ܚܕ ܚܠܢ. ܗܐ. ܒܥܝܢ ܐܡܪܢ ܐܗܐ ܥܕܬܐ، ܥܕܢܐ ܐܬܘܪ̈ܝܐ ܐܬܐ ܠܗܘܢ ܡܢ ܐܬܪܐ ܕܐܝܪܢ ܠܐ ܝܗܘܐ. ܥܕܢܐ ܕܐ ܩܘܒܠܐ ܠܗܘܢ ܥܕܬܐ ܕܐܘܪܘܣܢܝܐ. ܐܝܢܐ ܐܕܝܐ ܐܝܬܠܢ ܥܕܬܐ ܕܓܢܢ ܕܐܬܘܪ̈ܝܐ. ܐܢܐ ܒܚܫܒܢ interview ܡܨܐ ܝܗܒܠ ܗܘܐ ܠܗ ܐܚܘܢܝ ܘܣܝܠܝ ܫܘܡܢܐ، ܡܢܕܝ ܒܘܫ ܒܝܕܥܝܐ ܝܠܗ ܨܦܝܝ ܬܫܥܝܬܐ ܕܐܗܐ ܥܕܬܐ ܕܝܢ، ܕܐܗܐ ܡܬܐ ܕܝܢ. ܐܚܟܝ ܠܐ ܡܕܐ ܩܡ ܓܢܗ ܠܡܪܙܐ، ܓܪܝܫܐ ܠܟܠܝܐ ܠܬܡܐ. ܡܝܩܪܐ ܘܣܝܠܝ، ܡܝܩܪܐ ܘܣܝܠܝ، ܦܩܕܘܢ. ܥܕܢܐ ܕܣܘܪ̈ܝܐ ܐܬܘܪ̈ܝܐ ܕܐܝܪܢ ܐܬܝܐ ܝܢܐ ܓܘ ܐܪܡܝܢܝܐ، ܘܒܢܝܐ ܝܢܐ ܠܐܟܐ ܡܬܘ̈ܬܐ ܕܝܢ. ܒܕܗܝ ܥܕܢܐ ܥܒܝܕܐ ܝܢܐ conversion، convert ܥܒܝܕܐ ܝܢܐ ܩܐ Orthodox ܒܕܗܝ ܥܕܢܐ. ܚܕ 15000 ܐܬܘܪ̈ܝܐ ܥܒܝܕܐ ܝܢܐ convert ܩܐ ܐܪܬܘܕܘܟܣ، ܥܘܡܪܐ ܐܪܬܘܕܘܟܣ. ܘܐܗܐ ܥܘܡܪܐ ܒܢܝܐ ܝܢܐ ܥܘܡܪܐ ܕܐܪܬܘܕܘܟܣ، ܡܪܝ ܩܘܪܝܩܘܣ. ܘܐܢܝ ܩܕܡܝܬܐ ܩܫ̈ܐ ܩܕܡܝ̈ܐ ܕܝܢ ܝܗܘܘ ܣܘܪ̈ܝܐ. ܐܝܢܐ ܣܘܪ̈ܝܐ ܩܕ ܫܩܝܠܐ ܝܢܐ ܐܪܬܘܕܘܟܣ ܡܢ ܥܕܬܐ ܕܐܘܪܘܣܢܝܐ، ܡܢ Saint Petersburg ܝܠܗ، ܝܐ. ܘܗܠ ܐܕܝܐ ܐܗܐ ܥܘܡܪܐ ܦܝܫܐ ܝܠܗ ܐܝܟ ܐܪܬܘܕܘܟܣ، ܐܪܬܘܕܘܟܣܝܐ. ܐܝܢܐ ܐܕܝܐ ܚܕܐ ܓܘܓܬܐ ܐܘܡܬܢܝܬܐ ܐܝܬ ܠܗ، ܩܕ ܒܥܝܚ ܡܝܬܚ ܫܬܐܣܚ ܥܕܬܐ ܕܝܢ، ܥܕܬܐ ܕܐܨܠܝܬܐ ܕܝܢ. So ܟܠ ܐܬܘܪ̈ܝܐ ܒܥܝ ܠܗ ܗܘ ܡܢܕܝ ܘܒܣܢܕܐ ܝܢܐ، ܒܥܝ ܠܗܘܢ، ܝܐ. ܒܣܝܡܐ ܪܒܐ. ܐܠܗܐ ܩܒܠ ܠܗܘܢ. ܫܠܡܐ ܠܘܟܘܢ. ܐܕܝܐ ܝܘܚ ܓܘ ܡܬܐ ܕܩܘܝܠܣܪ ܕܚܕܝ ܠܘܟܘܢ ܘܗܡܙܡܚ ܥܡ ܕܐܗܐ ܡܝܩܪܬܐ، ܡܕܥܝܐ ܠܗ ܓܢܗ ܩܕ ܟܠ ܒܢܝ̈ ܐܘܡܬܢ ܝܕܥܝ ܐܗܐ ܡܝܩܪܬܐ ܡܢܝ ܝܠܗ. ܬܩܕܘܢ. ܐܢܐ ܢܕܝܐ ܠܘܪܕܘܒܐ، ܢܬܫܬܐ ܕܡܠܟ ܬܐܘܡܐ ܩܕ ܐܬܝܐ ܝܠܗ ܠܐܟܐ ܡܢ ܐܝܪܢ، ܡܢ ܡܬܐ ܕܝܢܓܝܓܐ، ܫܢܬܐ 1828. ܡܢ ܓܘ ܕܐܗܐ ܡܬܐ ܐܢܐ ܗܘܝܢܐ ܫܢܬܐ 1830. ܥܘܡܪܐ ܡܪܝ ܩܘܪܝܩܘܣ ܬܘܪܨܘܢܐ ܫܢܬܐ 1840. ܡܝܩܪܬܐ، ܟܡܐ ܐܬܘܪ̈ܝܐ ܐܝܬ ܓܘ ܡܬܐ ܕܩܘܝܠܣܪ ܐܕܝܐ؟ 70 ܒܬܘ̈ܬܐ ܐܕܝܐ ܚܕܟܐ ܦܝܫܐ ܝܢܐ، ܟܠ ܚܫ ܠܗܘܢ ܐܘܪܘܣܢܐ، ܩܕܡܬܐ 400 ܒܬ̈ܐ ܗܘܝܐ ܝܢܐ، ܟܠ ܐܬܘܪ̈ܝܐ ܗܘܝܐ ܝܢܐ، ܐܡܢ ܐܕܝܐ ܦܝܫܐ ܝܢܐ ܚܕ 30، 40 ܒܬ̈ܐ. ܐܝܬܢ ܐܬܘܪ̈ܝܐ ܩܕ ܚܒܝܛܐ ܡܢ ܐܪܡܢܝܐ، ܗܐ. ܐܕܝܐ ܕܦܩܕܢܘܟܘܢ ܠܒܕܝܢ ܗܘܪܡܬ ܥܒܕܚ. ܒܣܝܡܐ ܪܒܐ. ܫܠܡܐ ܠܘܟܘܢ ܡܝܩܪ̈ܝܬܐ، ܡܘܚܒ̈ܐ، ܒܢܝ̈ ܡܬܐ ܕܩܘܝܠܣܪ. ܐܕܝܐ ܡܕܥܝܡܘܢ ܠܗ ܓܢܘܟܘܢ ܘܡܨܝܬܘܢ ܗܡܙܡܝܬܘܢ ܡܘ ܐܝܬ ܓܘ ܠܒܘܟܘܢ، ܬܢܝܬܘܢ ܩܕ ܟܠ ܣܘܪ̈ܝܐ ܕܕܘܢܝܐ ܩܕ ܐܕܝܐ ܩܬܘܟܘܢ ܒܚܙܝܐ ܘܒܫܡܥܐ ܝܢܐ. ܚܪܬܐ. ܫܡܐ ܕܝܝ ܐܢܐ ܩܪܦܘܢ ܝܠܗ. ܒܢܝ̈ ܕܐܗܐ ܡܬܐ؟ ܒܢܝ̈ ܕܐܗܐ ܡܬܐ. ܓܢܝ ܪܒܝܬܐ ܗܘܝܬܢ 40 ܫܢ̈ܐ. ܐܕܝܐ ܣܒܩܘܢ. ܦܠܬܢ ܗܕܟܐ. ܪܒܝܬܐ، ܡܘ ܡܘܩܪܝܬܐ؟ ܐܝܕܢ ܬܐ русская школа. ܠܫܢܐ ܕܐܘܪܘܣܢܝܐ. ܗܐ، ܠܫܢܐ ܕܐܘܪܘܣܢܝܐ. ܠܫܢܐ ܕܐܘܪܘܣܢܝܐ. ܐܕܝܐ ܓܘ ܟܠ ܕܘܢܝܐ ܪܒܐ ܣܘܪ̈ܝܐ ܒܚܙܝܐ ܘܒܫܡܥܐ ܐܚܪܢܐ. ܡܘ ܐܝܬ ܓܘ ܠܒܟܝ؟ ܫܠܡܐ ܝܗܒܬܘܢ، ܡܘ ܒܥܝܬ؟ ܫܠܡܐ ܗܘܝ ܩܐ ܟܠ ܣܘܪ̈ܝܐ، ܐܠܗܐ ܚܡܝ ܠܗܘܢ ܟܠ ܣܘܪ̈ܝܐ، ܡܢ ܩܕ ܒܠ ܪܩܐ ܗܘܝ. ܐܚܪܢܐ ܓܘ ܗܕܟܐ ܡܢܕܝܢ̈ܐ ܠܐ ܢܦܠܝܢܝ. ܬܐ ܓܝܠܐ، ܬܐ ܣܒܐ. ܐܠܗܐ ܝܗܒܠ ܠܗܘܢ ܒܣܝܡܘܬܐ. ܡܢ ܕܐܗܐ ܡܪܝ ܩܘܪܝܩܘܣ ܒܛܠܒܢ ܩܐ ܟܠ ܣܘܪ̈ܝܐ ܟܡܐ ܕܐܝܬ ܓܘ ܕܘܢܝܐ ܒܣܝܡܘܬܐ. ܒܣܝܡܬܐ ܪܒܐ. ܡܝܩܪܬܐ، ܬܪܝ ܗܡܙܡܢ̈ܐ. ܫܡܟܝ ܡܘܕܝ ܝܠܗ؟ ܫܡܝ ܫܡܝܪܡ ܝܠܗ. ܫܡܝܪܡ، ܦܡܝܠܝܐ؟ ܣܓܪܕܘܒܐ ܫܡܝܪܡ. ܡܘ ܒܥܝܬ ܗܡܙܡܬ؟ ܡܘ ܐܝܬܠܝ ܡܘ ܗܡܙܡܢ، ܐܝ ܒܪܬܝ، ܗܡܙܡܢ ܠܝܬ ܠܝ. ܫܠܡܐ ܩܐ ܟܠ ܣܘܪ̈ܝܐ، ܐܝܟܐ ܕܐܝܬܢ ܐܩܪܝܬܐ ܕܕܘܢܝܐ ܒܪܬܝ. ܒܣܝܡܬܐ ܪܒܐ. ܪܘܒܐ ܫܢ ܫܠܡܐ، ܐܠܗܐ ܝܗܒܠ ܠܗܘܢ ܒܣܝܡܘܬܐ، ܨܚ ܣܠܡܬ ܘܩܕ ܒܠ ܪܩܐ، ܝܐ ܗܬܠܝ ܡܦܠܚ، ܡܢܕܝ ܠܐ ܡܨܐ ܡܢܕܝ. ܐܗܐ ܡܝܩܪܬܐ ܫܡܗ؟ ܐܢܐ ܒܒܝܠܘܝܒܐ ܠܝܢܐ. ܒܢܝܬ ܩܘܝܠܣܪ ܝܘܢ. ܫܡܥ ܠܢ ܩܕ ܚܙܐ ܠܢ ܒܬܠܒܝܙܘܪ ܚܕܟܡܐ ܓܡܥܬ ܣܘܪ̈ܝܐ ܩܛܝܠܐ ܠܢ ܓܘ ܐܬܪܐ. ܪܒܐ ܚܫܐ ܥܒܕ ܠܢ، ܪܒܐ ܠܒܢ ܡܪܥ ܠܗ. ܢܘ ܐܢܐ ܒܛܠܒܢ ܡܢ ܐܠܗܐ، ܐܠܗܘܬܐ، ܚܘܫ ܐܠܗܐ ܝܗܒܠ ܠܗܘܢ ܣܘܪ̈ܝܐ ܒܣܝܡܘܬܐ، ܚܝ̈ܐ ܝܪ̈ܝܟܐ ܘܝܘܡܢ̈ܐ ܒܪ̈ܝܟܐ. ܚܘܫ ܐܗܐ ܢܘܪܐ ܐܠܗܐ ܕܪܐ ܥܠܘܗ ܡܝ̈ܐ، ܣܘܪ̈ܝܐ ܠܐ ܫܘܟܐ ܩܛ. ܚܘܫ ܢܬܐ ܟܠ ܣܘܪ̈ܝܐ ܕܟܢܟܢܐ، ܬܢܝܐ ܕܐܪܡܢܝܐ، ܚܣܘܬܐ ܒܟܬܐ ܫܠܡܐ ܫܕܪܘܟܘܢ ܝܗܘܐ، ܘܢܬܘܟܘܢ ܕܟܢܟܢܐ. ܕܘܙ ܝܠܗ ܐܚܢܢ ܬܠܒܝܙܘܪ ܡܬܒܚ، ܓܫܘܩܘ ܩܘܕ ܡܫܝܡܢܐ ܬܒܬܢ ܩܡ ܬܠܒܝܙܘܪ، ܚܕ ܐܢܫܐ ܒܙܡܪܐ ܗܘܐ، ܙܡܪܐ ܝܘܢ ܡܪܐ، ܐܢܐ ܗܡܫܐ ܙܡܝܪܢ، ܫܦܝܪܐ ܕܐܢܫܐ ܗܘܐ. ܢܘ ܠܐ ܝܗܘܐ ܐܘܚܟܐ ܣܒܐ، ܠܐ ܝܗܘܐ ܕܐܘܚܟܐ ܓܝܠ. ܪܒܐ ܒܚܕܝܐ ܝܘܢ ܒܙܡܪܬܗ، ܪܒܐ ܒܚܕܝܐ ܝܘܢ ܒܡܘܬܝܒܐ ܕܣܘܪ̈ܝܐ. ܐܠܗܐ ܝܗܒܠ ܟܠ ܒܣܝܡܘܬܐ، ܫܠܡܐ ܩܐ ܟܠ ܣܘܪ̈ܝܐ. ܡܘ ܬܢܝܢ ܐܚܪܢܐ؟ ܗܘܝܬ ܪܒܐ ܒܣܝܡܬܐ ܡܝܩܪܬܐ ܠܝܢܐ. ܗܘܝܬ ܒܣܝܡܬܐ، ܐܠܗܐ ܡܪܝܟ ܠܗܘܢ ܚܝ̈ܟܝ، ܚܝ̈ܐ ܕܐܢܝ ܚܒܪ̈ܝܬܟܝ ܩܕ ܠܐܟܐ ܝܬܝܒܐ ܝܬܘܢ، ܘܗܕܟܐ ܐܬܚ ܥܡ ܥܕܢܐ ܕܩܘܝܠܣܪ، ܗܕܟܐ ܚܙܚ ܠܘܟܘܢ ܚܕܝܐ، ܣܠܡܬ. ܒܣܝܡܐ ܪܒܐ. ܕܐܚܪܢܐ ܡܐ ܒܥܝ، ܓܡܥܬ ܢܝܚܢܝ ܚܕ ܚܫܠܐ. ܐܕܝܐ ܐܬܘܪ̈ܝܐ ܕܝܢ، ܐܬܘܪ̈ܝܐ ܕܝܢ. ܝܠܐ ܕܘܬ ܩܝܛܐ ܡܘܝܘ ܝܐ ܠܐܟܐ ܐܬܐ. ܐܬܘܪ̈ܝܐ ܕܝܢ ܠܐܟܐ ܓܘ ܩܘܝܠܣܪ ܚܟܚ. ܐܝܬܢ ܩܕ ܚܝܫܢܐ، ܐܡܢ ܒܝܬ ܦܬܐ ܦܝܫܢܐ. ܠܐ ܝܢܐ ܙܘܒܢܐ. ܩܘܣܛܢ ܡܢ ܪܣܛܘܒ. ܓܘ ܪܣܛܘܒ ܝܠܗ، ܐܠܗܐ ܝܠܗ ܒܣܡܘܬܐ، ܟܘܡܐ ܓܘܝܬܘ ܠܐܟܐ ܥܒܪ ܠܗ، ܒܟܠ ܚܕ ܡܢܕܝ ܒܫܠܗ ܒܐܬܝܐ ܝܠܗ ܐܢܫܐ ܟܘܡܐ ܓܘܝܬܐ ܥܒܕ ܠܗ ܩܐ ܐܬܘܪ̈ܝܐ ܕܝܢ. ܐܘܐ ܪܒܐ ܒܣܝܡܐ، ܐܘܦ ܐܝܬܢ ܗܕܟܐ ܐܬܘܪ̈ܝܐ، ܠܐܟܐ ܕܪܣܛܘܒ، ܠܐܟܐ ܕܠܐܟܐ، ܕܘܟܐ ܐܚܪܬܐ ܡܢ ܐܡܪܝܟܐ، ܝܐ ܡܢ ܐܝܪܢ، ܝܐ ܡܢ ܥܝܪܩ ܫܘܠ، ܒܐܬܝܐ ܝܢܐ، ܡܢܕܪܫ ܗܘܝ ܒܣܝܡܐ، ܩܐ ܓܡܥܬ ܟܘܡܐ ܓܘܝܬܐ ܥܒܕܐ، ܐܚܢܢ ܡܢܝܗܝ ܪܒܐ ܪܙܝ ܝܘܚ، ܡܢ ܟܠܘܟܘܢ ܪܙܝ ܝܘܚ. ܡܢ ܟܠܘܟܘܢ ܪܙܝ ܝܘܚ. ܒܫܝܢܐ ܐܬܝܬܘܢ، ܥܠܝܢ ܐܬܝܬܘܢ، ܒܘܪܟܝܡܘ ܝܬܘܢ، ܚܕܝܚ ܩܕ ܐܬܝܬܘܢ. ܪܒܐ ܚܕܝܚ ܩܕ ܐܬܝܬܘܢ. ܗܡܫܐ ܐܙܠܝܬܘܢ ܐܬܝܬܘܢ، ܐܬܘܪ̈ܝܐ ܕܝܢ ܕܐ ܒܝܘܟܘܢ ܚܕܝ. ܗܝ ܒܩܘܣܐ ܒܐܡܪܝ ܬܠܬܐ ܫܢ̈ܐ ܩܕ ܝܘܡܐ ܚܠܘ ܒܠܐ. ܒܣܝܡܐ ܪܒܐ.